ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଫେର୍ ଗୁଟେ ଫ୍ରେଶ୍ ବ୍ଲଗ୍କୁ ଆପଣମାନଙ୍କୁ ସ୍ୱାଗତ କରୁଛେଁ। ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରିବେ, ଭିଡ଼ିଓ ଭଲ ଲାଗୁଛେ ବୋଲେ ପ୍ଲିଜ୍ ଲାଇକ୍ ଗୁଟେ କରବାଟା ବିଲକୁଲ ବି ନାଇଁ ଭୁଲବେ। ଆଉ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ଏଇଟା ଦେଖୁନ୍, ସେନ୍ନା ମାଛ ଯୋଡ଼େ ଆଣିଛେଁ, କିଣି ଆନଲି। 200 ଗ୍ରାମ କାସେ, ହଁ, 200 କି 250 ଗ୍ରାମ ହେଲା ବୋଧେ। ତ ଏଇଟା ଆଣିଛେଁ, ଏଇଟା କାଟି ଦଉଛେଁ। ଆଉ ସଜନା ଶାଗ ବି ସେପଟେ କୁଲାରେ ଅଛେ ବାଛିକିନା, ଦେଖୁନ୍। ଏଟା ଭାଜିଦେବି ଆଉ ସଜନା ଶାଗ ଡାଲିରେ ଲଗେଇକି ରାନ୍ଧିବି ବୋଲିକି ହେନ୍ତି ଭାବିକି ଆଣିଛେଁ। ଏଇଟା ଅମିତ କରୁଛେ ଭିଡ଼ିଓ, ଦେଖୁନ୍ କେନ୍ତି ହଲଉଛେ ଯେ କ୍ୟାମେରାଟା। ତାରପରେ ମୁଣ୍ଡଟା ମୋର୍ ଦେଖିପାରୁଥିବେ କେନ୍ତି, ମୁଇଁ ଏଇଟା କଲର୍ ଟିକେ ଲଗେଇଛେଁ ମୁଣ୍ଡରେ, ତ ହେଥିଲାଗି ହେନ୍ତି ଦେଖାଯାଉଛେ। ଆଉ ଅବସ୍ଥା କରିଦେଇଛେ ମୁଣ୍ଡଟା। ଆଉ ଏଇଟା ସଜନା ଶାଗ ବି ଦେଖେଇ ଦଉଛେଁ, ଆଉ ଡାଲିରେ ଲଗେଇକି ରାନ୍ଧବା ଲାଗି। ଏଇଟା ସେନ୍ନା ମାଛ ଯୋଡ଼କୁ ଭାଜିଦେମା। ତ ଚାଲୁନ୍ ଷ୍ଟାର୍ଟ କର୍ମା ବ୍ଲଗ୍ଟା। ଆଉ ଆଜି କିଛି ବି ଏନ୍ତି ଖାସ୍ ଜିନିଷ ଦେଇନାଇଁ, କିଛି ଖାସ୍ ଜିନିଷ ନାଇଁ ଦେଇ। ତ ଏଇଟା ଆମେ ଖାଲି ଭାବିଲି କେତେ ଦିନ ଭିଡ଼ିଓ ନାଇଁ ଦଉଥିଲି, ଯାହା ହେଲେ ଗୋଟେ ଭିଡ଼ିଓ ପକେଇଲେ ଯାଇକି ମଝିରେ ୟୁଟ୍ୟୁବରେ ଗୋଟେ ଗୋଟେ ତ ଚାଲୁଥିବା ଆଇଡ଼ିଟା ଗଲା, ଆଉ ଭ୍ୟୁ ବି ଟିକେ ଟିକେ ଆସୁଥିବା ଭାବିଲି। ତ ଏଇଟା ହେଥିଲାଗି କିଛି ଭିଡ଼ିଓ ନାଇଁ ପାଇଲି, ତ ଏଇଟା ଯାହିଁ ତାହିଁ ଭିଡ଼ିଓଟେ ହେଲେ ଦେଇଦେମା ବୋଲି ଖାଲି ଇଟା ନ ହିଁ ଦେଇଛେଁ। ଆଉ ମଟନ୍ ରାନ୍ଧା ହେଇଥିଲା, ରାନ୍ଧୁଛେଁ ଯେନ୍, ହେଟା ବି ଟିକେ ଦେଇ ଦେଇଥିଲି, ଦେଇ ଦଉଛେଁ। ତ ଛୁଆମାନଙ୍କୁ ଦେଖେବାଟା ବହୁତ ଡର ଲାଗୁଛେ ଏଇଥର କି ସେ ଯୋଡ଼େ ତିନିଟା ଭିଡ଼ିଓ ପକେଇଲିନ, ନୂଆଖାଇ ଭିଡ଼ିଓଟା ଯେନ୍ଟାକି ଫୁଲ୍ ଭିଡ଼ିଓ ପୁରା ଦେଇଥିଲି 17 ମିନିଟ୍ର। ତ ତିନି ଥର ଅପଲୋଡ଼ କଲି, ତିନି ଥର ତକ ଡିଲିଟ୍ କରିଦେଲା ୟୁଟ୍ୟୁବ୍। ମାନେ ଛୁଆ ମାନେ ସେ ଭିଡ଼ିଓରେ ଥିଲେ କିନି, ଛୁଆମାନଙ୍କୁ କାଟିକି ଏଡ଼ିଟିଂ କରିକି ଆଉ ଥରେ ବି ସେ ଭିଡ଼ିଓ ପକେଇଲି, ସେଟା ବି ଉଡ଼ିଗଲା। 1.5 GB, 2 GB ଲେଖାଁ ଡାଟା ସରିଲା। 29 ଟଙ୍କା ଲେଖାଁ ଦୁଇଥର ରିଚାର୍ଜ କଲି ସେ ଭିଡ଼ିଓ ଲାଗି ଏକା, ଫିର୍ ବି ଡିଲିଟ୍ କରିଦେଲା ୟୁଟ୍ୟୁବ୍। ଆଉ ଡାଟା ସରି ଯାଉଥିଲା ଆର୍ ଭିଡ଼ିଓ ଡିଲିଟ୍ ହେଇଯାଉଥିଲା, ତ ହେଥିଲାଗି ଏଇଥର ଆର୍ ନାଇଁ ଦେଲି। ତ ଏଇଟା ହେଇଯାଇଥିଲା ନ ଡାଲିରେ। ଦେଖୁନ୍, ଶାଗ ଲଗେଇ ଦେଇଛେଁ, ଟମାଟୋ, ଆଳୁ ସବୁ ଲଗେଇ ଦେଇଛେଁ। ଆଉ ଏଇଟା ମାଛ ବି ଯେନ୍ କାଟୁଥିଲି ଯେନ୍ଟାକି, ହେଟା ବି ଭାଜି ଦେଇଛେଁ। ଆଉ ଏଇଟା ପଖାଳ ଖାଉଛୁଁ ମା ପୁଅ ତକ। ସେ ଖାଇସାରିଲେ ସ୍କୁଲ ଯିବା। ସୋରିଷ ଗୁଡ଼ା ଫୁଟେଇ ଦେଇଛେଁ। ଆଉ ଏଇଟା ଯେ ମସଲା ଡବା ଦେଖୁନ୍, ଲୁଣ ଡବା, ନାଇଁ, ମସଲା ଡବା ଆପଣମାନେ କେବେ ଦେଖିନଥିବେ। ଆଉ ଏଇଟା ଶୁଖା ଭାତ ଓହ୍ଲେଇ ଦେଇଛେଁ। ଆଉ ଏଇଟା ଯେ ତେଲ ଦେଇକି ସୋରିଷ ଦେଇଛେଁ। ଏଇଟା ଦେଖୁନ୍, ମଟନ୍ ହବା, ଧୋଇ ଦେଇଛେଁ, ତାର ରକ୍ତ ପାଣିଟା ପଳେଇଛେ, ଏମିତି ଦେଖାଯାଉଛେ ମଟନ୍। ତାରପରେ ଏପଟେ ପିଆଜ ଏଇଟା କାଟିକିନା ରଖିଛେଁ, ଦେବି କଡ଼େଇରେ ଏଇଥିନି। ସକାଳୁ ସକାଳୁ ନେକ୍ସଟ ଡେଟା, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ତାରପରେ ମସଲା ବି ସେପଟେ। ଆଉ ଏଇଟା ବି ଦେଖିପାରୁଥିବେ, ଅଦା, ରସୁଣ, ଜିରା, ଏଇଟା ବାଟିଛେଁ ଶିଳରେ, ଆମ ଦେଶୀ ଶିଳରେ, ଗ୍ରାଇଣ୍ଡିଙ୍ଗ ନାଇଁ କରି। ଆଉ ଏଇଟା ବି ପିଆଜ। ମସଲା ଦେଇଦେଲି ତେଲରେ। ତାରପରେ ଏଇଟା ଦେଖୁନ୍, ହଳଦୀ ଗୁଣ୍ଡ, ଲଙ୍କା ଗୁଣ୍ଡ, ଲୁଣ, ମିଟ୍ ମସଲା। ହଉ ନାଇଁ, ନମ୍ବର ମାରିଦିଅ, ନମ୍ବର ମାରିଦିଅ, ଡାକି ଦଉଛି। ଆଁ? ହଁ, ଥିବା ଯେ ହେଲେ ଆମେ ଡାକିଦେଲାଟା ଜଲ୍ଦି ହେଇଯିବା। ମସଲାକୁ ସିଝିବା ଲାଗି ଆଉ ଟିକେ ପାଣି ଦେଇଦେଲି। ତାପରେ ପୁଣି ଫୁଟିଲା, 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 ପୁଣି ଫୁଟି ସାରିଲା ପଛରେ ଦେଖନ୍ତୁ, ଦେଖାଗଲା ମସଲା ସିଝି ଗଲାନ। ଏବେ ଦେଇଦେବି ମଟନ। ଟିକେ ଢମ୍ପେଇ ଦେମା ତାକୁ କିଛି ସମୟ ଲାଗି, ଭଲସେ ଗୋଳେଇ ଦେମା ଟିକେ ମସଲା। ଅଧିକ ଟିକେ ମସଲା ଦେଇଛେଁ, ଜୁକଜୁକିଆ ଝୋଳ ଅଧିକ ନାଇଁ କରେ, ହେଥିଲାଗି। ଚାଲୁନ୍ ଟିକେ ଢପେଇ ଦମା, ଥାଳିଟା ଖାପି ଦମା ଟିକେ। ଦୁଇ ଥର ଥାଳି ଅଡ଼େଇକିନା ଅଡ଼େଇଲିନ ଏଇଟା। ଏବେ ପାଣି ଦେଇଦେବି। ଭାତ ବି ଏପଟେ ଶୀତଳ କରିଦେଇଛେଁ ଥାଳିରେ ଖାଇବାର୍ ଲାଗି। ହେଇଗଲା ବର୍ତ୍ତମାନ ମଟନ୍। ଦେଖୁନ୍, ଏତ୍କି ଝୋଳ ଏଇଟା ରହିଛେ, ରଖିଛେଁ, ଅଧିକ ନାଇଁ ରଖଲି। ବାଢ଼ମା, ଏନେ ଖାଇମା। ଦେଖିପାରୁଥିବେ ତରକାରୀ, ମଟନ୍ ତରକାରୀ ହେଇଗଲା ରେଡ଼ି।